ອະອາຍນ້ອຍບໍ່ຢູ່ວົງໜຶ່ງວັນ ເກີດເລື່ອງໃຫຍ່ຈົນໄດ້. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນເນາະ, ມາພົບມາພໍ້ກັບຂ້ອຍ ເຈ ເບົາລາວ. ຄລິບນີ້ມີເລື່ອງລາວຂໍ້ມູນຂ່າວສານກ່ຽວກັບຟາກຝັ່ງຂອງສຽງວິຫົກ ແລະກະສະມາຊິກທຸກໆຄົນຂອງສຽງວິຫົກເຊັ່ນດຽວກັນເນາະ. ກາບທັກທາຍສະບາຍດີ FC ຂອງເຈ ເບົາລາວທັງສອງຝັ່ງໂຂງ, ບໍ່ວ່າຈະຢູ່ທັງຝັ່ງໄທ ແລະກະຝັ່ງລາວ, ບໍ່ວ່າຈະຢູ່ຝັ່ງນີ້ ແລະກະຝັ່ງນັ້ນ ທ່ານຜູ້ຊົມເນາະ. ເຫດການບ້ານເມືອງເປັນຈັ່ງໃດ? ມື້ວານນີ້ບ້ານຂອງເຈ ເບົາລາວຖືກພາຍຸຖະຫຼົ່ມໜັກໜ່ວງ, ຕົ້ນໄມ້ໃບຫຍ້າຢູ່ປ່າຫຼັງບ້ານລົ້ມລະເນລະນາດ. ແຕ່ວ່າໂຊກດີໜ້ອຍໜຶ່ງ, ບ້ານຂອງເຈ ເບົາລາວ ບ່ອນພັກພາອາໄສນີ້ ເຂົາເຈົ້າເຮັດດີເນາະ, ຫຼັງຄົງຫຼັງຄາບໍ່ເປີດບໍ່ໄປ, ຕົ້ນໄມ້ໃບຫຍ້າຢູ່ບໍລິເວນບ້ານນີ້ກໍບໍ່ເປັນຫຍັງ, ແຕ່ວ່າຕົ້ນໄມ້ໃບຫຍ້າຢູ່ບໍລິເວນປ່າຫຼັງບ້ານໝຸ່ນອຸ້ຍປຸ້ຍ ທ່ານຜູ້ຊົມ. ແລ້ວຫຼາຍໝ່ອງຫຼາຍທີ່ຫຼາຍສະຖານທີ່ຢູ່ໃນນະຄອນຫຼວງວຽງຈັນນະ, ຝົນຕົກພຽງແຕ່ 2 ຊົ່ວໂມງກາຍເປັນທະເລ. ໂອ້ຍ ນ້ຳຖ້ວມສູງ 1 ແມັດ ທ່ານຜູ້ຊົມເອີຍ. ແຕ່ລະສີ່ຫຍອກສີ່ແຍກ ໄຟດົງໄຟແດງຄືລາບເປັນໜ້າກອງ, ລົດມໍໄຊບໍ່ສາມາດຜ່ານໄປໄດ້, ລົດຄັນໃດຜ່ານໄປ ຄັນນັ້ນກະຈັກດັບເທົ່ານັ້ນແຫຼະ, ຫົວທຽນບອດກະທັນຫັນ. ທ່ານຜູ້ຊົມເອີຍ, ມັນເກີດອີ່ຫຍັງຂຶ້ນກັບບ້ານເມືອງລາວຂອງພວກເຮົາເນາະ? ມັນກະຮ້ອນແຮງພໍໆກັນກັບຝົນຕົກ ແລະ ນ້ຳຖ້ວມຢູ່ທາງວຽງຈັນແຫຼະ. ມັນກະກ່ຽວກັບເລື່ອງໂລກໂຊຊຽວ. ເລື່ອງນີ້ມັນບໍ່ໄດ້ເກີດຂຶ້ນມາເປັນຄັ້ງແລກ, ມັນເກີດເປັນຂຶ້ນມາຫຼາຍປີແລ້ວ, ເກີດມາຫຼາຍປີແລ້ວ. ແຕ່ວ່າທາງວົງໝໍລຳບາງວົງບໍ່ເອົາໃຈໃສ່, ບໍ່ເອົາຫົວຊາ, ບໍ່ເຮັດຂັ້ນເດັດຂາດ. ເລື່ອງບັນດາ FC ແຟນຄລັບ ດູດຄລິບໄປລົງຊ່ອງຂອງຕົນເອງ ແລະ ສ້າງລາຍໄດ້. ແຕ່ຄັ້ງນີ້ມັນບໍ່ໄດ້ດູດທຳມະດາ, ເຈົ້າຂອງຄລິບຕົ້ນສະບັບ ເຊິ່ງເປັນທີມງານ, ເປັນລູກນ້ອງຂອງນ້ອງອາອາຍ, ເປັນລູກນ້ອງຂອງບອດນົກ ພົງສະກອນ, ໃນຖານະທີ່ນ້ອງອາອາຍ, ໃນຖານະທີ່ນົກ ພົງສະກອນ ແລະ ຍ່ານຸ ເປັນຫົວໜ້າວົງ, ເປັນເຈົ້າຂອງວົງ, ຈະມີການແອັກຕິງຈັ່ງໃດ ເພື່ອປົກປ້ອງສິດຜົນປະໂຫຍດອັນຊອບທຳຂອງບັນດາລູກວົງຂອງຕົນເອງ. ດັ່ງເຊັ່ນທ່ານນີ້ ທ່ານຜູ້ຊົມ, ດັ່ງເຊັ່ນທ່ານນີ້ ເພິ່ນເປັນສະມາຊິກຂອງວົງສຽງວິຫົກແນ່ນອນ, ເພາະເຂົ້າໄປເບິ່ງແລ້ວ ຮູບໂປຣໄຟລ໌ ຮູບອີ່ຫຍັງຕ່າງໆ ມີຄລິບຕ່າງໆກ່ຽວກັບສຽງວິຫົກມາກໜ້າຫຼາຍຕາ ຫຼາຍຄລິບ, ແລ້ວເພິ່ນກໍອອກມາບອກວ່າ ໂດນດູດຄລິບໄປອີກແລ້ວ. ແລ້ວໂພສຂອງເຂົານັ້ນນະ ທີ່ເຂົາດູດເອົາຄລິບລາວໄປຫັ້ນນະ ເອົາໄປລົງຊ່ອງຂອງເຂົາຢູ່ໃນຊ່ອງແອັບຟ້າ, ແຕ່ມີຄົນກົດໄລ້ຫຼາຍກວ່າ, ຄອມເມັນຫຼາຍກວ່າ, ຄົນກົດແຊໄປຫຼາຍກວ່າອີກ, ຫຼາຍກວ່າຕົ້ນສະບັບອີກ, ມີໂຄສະນາເຂົ້າອີກ. ແລ້ວຂອງເຮົານີ້ນະ ໄລ້ບໍ່ເຖິງພັນຊ້ຳ, ແຮັດແທັກຢ່າຫາທຳ. ເຫັນບໍ່ລະ? ອັນນີ້ຄວາມເດືອດຮ້ອນຂອງບັນດາສະມາຊິກພາຍໃນວົງສຽງວິຫົກ, ນອກຈາກນ້ອງອາອາຍ, ນອກຈາກຍ່າລຳດວນ, ນອກຈາກຜູ້ອື່ນແລ້ວ ກໍຍັງມີອີກສິນລະປິນຜູ້ຢູ່ເບື້ອງໜ້າເບື້ອງຫຼັງ ຄອນວອກຄອນວອຍ ທີ່ຖືກດູດຄລິບໄປແນວນີ້ຫຼາຍຕໍ່ຫຼາຍຄັ້ງ. ທຸກຄັ້ງຖືກດູດຄລິບໄປກໍຈະອອກມາເຄື່ອນໄຫວຢູ່ໃນເພຈຂອງຕົນເອງແນວນີ້ແຫຼະ, ແຕ່ວ່າບໍ່ໄດ້ຮັບການແກ້ໄຂ. ເຫັນຫຼາຍຄັ້ງຫຼາຍຄາວທີ່ຍ່ານຸເພິ່ນກໍອອກມາເຄື່ອນໄຫວ, ແຕ່ວ່າເປັນຫຍັງຄືບໍ່ພາກັນແຈ້ງຄວາມ ເອົາໄປເປັນເຄສຕົວຢ່າງແດ່ຈັກໜ້ອຍໜຶ່ງ ເພື່ອເຊືອດໄກ່ໃຫ້ລິງດູ, ມັນຈຶ່ງບໍ່ມີຄົນກ້າເຮັດ. ຖ້າວ່າເຮົາເຮັດແນວນີ້ນະ ຄົນກໍຈະເຮັດຕໍ່ໆ, ໂອ້ ຜູ້ນີ້ເຮັດແລ້ວບໍ່ຖືກແຈ້ງຄວາມ, ບໍ່ຖືກປັບໃໝໃສ່ໂທດ, ໂອ້ ຂ້ອຍກໍຊິເຮັດ, ຜູ້ນັ້ນກໍຊິເຮັດ, ຜູ້ນີ້ກໍຊິເຮັດ, ປາດສຸດທ້າຍ ຕາຍມາກັບທີມງານຂອງຕົນເອງຕາຍ, ລາຍຮັບບໍ່ມີ, ຖືກຄົນອື່ນເອົາໄປກິນຕັດໜ້າຊັ້ນຕົວະ. ຫຼັງຈາກທີ່ FC ແຟນຄລັບເຫັນທ່ານນີ້ໂພສເຄື່ອນໄຫວລັກສະນະແບບນີ້, ກໍມີຄົນເຂົ້າມາໃຫ້ກຳລັງໃຈ ແລ້ວກໍໃຫ້ຄຳຄິດຄຳເຫັນວ່າ ໃສ່ລາຍນ້ຳກໍເອົາສະຕິກເກີມາແປະຄືເກົ່າ. ແມ່ນຫຍັງນີ້? ກົດຣີພອດວ່າເຮົາເປັນເຈົ້າຂອງລິຂະສິດ. ຄົນທີ່ທຳແບບນີ້ນິໄສແຍ່ມາກ ວ່າຊັ້ນເດ. ໂອ້ຍ ກຳລັງໃຈເດີ ວ່າຊັ້ນ. ໃສ່ລາຍນ້ຳຂໍ້ຄວາມເຮົາໄວ້ກ່ອນລົງຄລິບຄັບ. ດູດໄປກະມີລາຍນ້ຳ ມີລາຍເຊັນເຮົາໄປດ້ວຍ. ໃສ່ເຄຣດິດເຮົາໄວ້ທີ່ຄລິບນະ. ໜູເຄີຍໂດນເໝືອນກັນຄ່ະ ເອົາໄປສ້າງລາຍໄດ້ ແຕ່ລົງໃຫ້ດູເພື່ອຄວາມບັນເທີງ ເຫຼືອໃຈເລີຍຄ່ະ ວ່າຊັ້ນເດ. ກຳລັງໃຈເດີ ວ່າຊັ້ນ. ຕາໜ່າຍເນາະ ໃສ່ລາຍນ້ຳໄວ້ຄ່ະ. ໂອ້ຍເນາະ ເຫັນໃຈເດ້ ວ່າຊັ້ນ. ນິໄສໄມ່ດີເລີຍຄົນແບບນີ້ ກຳລັງໃຈເດີລູກ. ໜູກໍເຫັນທັງຄລິບທັງສຽງ. ທ່ານຜູ້ຊົມ ມັນບໍ່ໄດ້ເປັນເລື່ອງເລ່ນໆກັນລະໄດ໋ ເພາະປັດຈຸບັນນີ້ຢູ່ທາງປະເທດໄທນີ້ມັນສ້າງລາຍໄດ້ກັນຢູ່ທາງເພຈ ທາງແອັບຟ້າໄດ້ແລ້ວ ແຕ່ວ່າຢູ່ທາງປະເທດລາວນີ້ບໍ່ສາມາດສ້າງລາຍໄດ້ໄດ້ທາງເຟສບຸກ ຂໍເວົ້າຕາມຕົງເດີ. ທາງແອັບຟ້ານີ້ທາງປະເທດລາວສ້າງລາຍໄດ້ບໍ່ທັນໄດ້ເທື່ອ. ເພາະສະນັ້ນຢູ່ທາງປະເທດລາວ, ກຳປູເຈຍ, ທາງຟີລິບປິນ, ມາເລ, ຫວຽດນາມສ້າງໄດ້ ຢູ່ລາວຍັງສ້າງບໍ່ໄດ້ເທື່ອ. ແລະທັງຢູທູບກໍຫາກະສ້າງລາຍໄດ້ໄດ້ເມື່ອປະມານ 5 ປີເຂົ້າມານີ້ຊື່ໆ. ຕິກຕັອກກໍ 3 ປີເນາະທ່ານຜູ້ຊົມເນາະ. ແຕ່ວ່າທັງຄລິບຣຽວທາງຢູທູບ ຖ້າຢາກສ້າງລາຍໄດ້ໄດ້ ຄລິບຣຽວທາງແອັບຟ້າ ຕ້ອງມີບັນຊີໃສ່ເບີຂອງປະເທດໄທ ຫຼື ປະເທດອື່ນໆ ນອກຈາກປະເທດລາວຈຶ່ງສ້າງໄດ້. ເພາະສະນັ້ນແລ້ວເລື່ອງນີ້ນີ້ນະ ມັນກາຍເປັນວ່າການແຍ່ງຊິງວິຊາອາຊີບກັນ. ຖ້າກໍລະນີວ່າເຈົ້າຢາກໄດ້ ເຈົ້າກໍໄປຖ່າຍຄລິບເອງເນາະ ໄປຊື້ບັດຈອງຕົວ ເຂົ້າໄປທາງໜ້າງານຂອງສຽງວິຫົກ ແລ້ວໄປຖ່າຍນ້ອງອ້າຍ ຖ່າຍຜູ້ນັ້ນຖ່າຍຜູ້ນີ້ ແລ້ວກໍມາລົງເອງ. ແຕ່ວ່າເຮັດແນວນັ້ນເຂົາເສຍເວລາ ເສຍເວລາ ເສຍເງິນເສຍຄຳ ລົງທຶນລົງແຮງ. ເຂົາກໍເລີຍວ່າແຝງໂຕມາເປັນ FC ແຟນຄລັບ ແລ້ວກໍດູດເອົາໄປລົງ. ບັດນີ້ລົງແລ້ວມັນກໍ AI ມັນກໍຈັບບໍ່ໄດ້ເດ້ວ່າໃຜເປັນຕົ້ນສະບັບຢູ່ໃນ ມັນບໍ່ຄືຢູທູບເດ້. ເຮີ້ຍ ຄັນຢູທູບນີ້ຄືກັນນີ້ ມັນຍັງສາມາດແຈ້ງເຕືອນໄດ້ວ່າເຈົ້າເອົາຂອງຜູ້ນັ້ນມາລົງ ມັນຊັບຊ້ອນກັນ ຜູ້ນັ້ນລົງກ່ອນເທົ່ານັ້ນນາທີ ເທົ່ານັ້ນນາທີ ເທົ່ານີ້ຊົ່ວໂມງ. ແຕ່ວ່າທາງແອັບຟ້າມັນບໍ່ເປັນແນວນັ້ນຕິທ່ານຜູ້ຊົມເນາະ. ດຶງຄລິບຜູ້ນັ້ນແລ້ວກໍເອົາມາລົງຊ່ອງຜູ້ນີ້ ຕັດອອກຊະແລ້ວ ມັນລະສັບສົນ ເຜີໆຕົ້ນສະບັບບໍ່ໄດ້ເງິນ ໝໍເອົາມາລົງໃໝ່ ມັນໄດ້ເງິນຊ້ຳ. ເພາະສະນັ້ນແລ້ວ ຂ້ອຍມີຄຳເຫັນແບບນີ້ ແຕ່ວ່າເຮັດຕາມ ບໍ່ເຮັດຕາມກໍບໍ່ເປັນຫຍັງເດີ. ອັນນີ້ຄຳຄິດຄຳເຫັນທີ່ເປັນການປະກອບສ່ວນເນາະ. ເຖິງຄາວ ເຖິງຄາວ ເຖິງເວລາແລ້ວບໍ່ທີ່ສຽງວິຫົກຈະເອົາຈິງເອົາຈັງ? ບໍ່ແມ່ນວ່າຈະອອກມາປະກາດວ່າ ເອີ ແນວນັ້ນແຫຼະ ແນວນີ້ຫ້າມດູດ ດູດ ແນວນັ້ນເນີ. ຈັດການຈັກເຄສໜຶ່ງໄດ້ບໍ່? ຟ້ອງໃຫ້ເປັນເຄສຕົວຢ່າງ ໄວ້ປັບໃໝໃສ່ໂທດເປັນເຄສຕົວຢ່າງ. ຕັ້ງແຕ່ກີ້ພຸ້ນ ຕັ້ງແຕ່ຕົ້ນປີພຸ້ນຂຶ້ນມາ ເຫັນແຕ່ອອກມາເວົ້າ ເຫັນແຕ່ອອກມາເວົ້າ ບໍ່ລົງໂທດເຂົາຈັກເທື່ອ. ໃນເມື່ອບໍ່ລົງໂທດ ຜູ້ນີ້ກໍເຮັດ ຜູ້ນັ້ນກໍເຮັດ ຜູ້ນີ້ເຮັດ ບໍ່ຖືກປັບໃໝ ບໍ່ຖືກແຈ້ງຄວາມ ໂອ້ ກູກໍເຮັດ ມຶງກໍເຮັດ. ສຸດທ້າຍຜົນເສຍຫາຍມັນຕົກມາເປັນທີມງານຂອງສຽງວິຫົກ. ທ່ານຜູ້ຊົມເນາະ ເອົາ ຄລິບນີ້ເອົາຝາກຝັງໄວ້ສ່ຳນີ້. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນ ສົ່ງມາໃຕ້ຄອມເມັນ. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ ສະບາຍດີ.